ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນວິດີໂອເຂົາທັງເສັງນີ້ຄະ. ມື້ນີ້ກໍແມ່ນຍາມໃນວັນທີ 26 ເດືອນທັນວາ 2025 ນີ້ຄະເນາະ. ຕອນດາໃນລາຍການຂ່າວຄະ ຕອນໃນດຽວຕັ້ງຂ່າວຮາວກ່ຽວກັບເລື່ອງ ທັບຊຶກ RCSS ອຳຂຶ້ນຮອດປາງອຸບໂອ ລອງງຳເຢັນຕີເມປີຕໍ ອັນຊຶກມ່ານຜິດໝອກຫ້ອງຊູນັ້ນນີ້ຄະ. ດຽວຕັ້ງຂ່າວຮາວໃນເຊວກໍມາຝາກຕອນປັນພີ່ນ້ອງເຂົາກວ່ານີ້ຄະເນາະ. ປາງອຸບໂອລອງງຳເຢັນ 2025 ອັນຄອມມະຕີກັບສານການພ້ອມໂຮມ ແລະ ການສ້າງລອງງຳເຢັນເຊື້ອຊາດ NSPNC ຈັດເຮັດໃນ ແລະ ຈັດເຮັດທີ່ເວງເນປີຕໍ ແຕ່ໃນວັນທີ 24 ຕໍ່ມາເຖິງໃນວັນທີ 26 ເດືອນທັນວາ ໃນວັນນີ້ຄະ. ກ່ຽວກັບເລື່ອງໃນເສແລ ໄລ່ໝອກເຖິງຈຸໄວ້ທີ່ທາງຝ່າຍ RCSS ຢູ່ເສຕາ ທາງຝ່າຍ RCSS ອຳສົ່ງໂຕແທນມາຂຶ້ນຮອດວັນນີ້ຄະ. ຂອງສິວຂຶ້ນຈຶ່ງໃຕ້ RCSS ໃນຄະເນາະ ເປັນຈຸ້ມຢິບກອງກາງໃຕ້ ອັນລົງລາຍມືຫຼີກໂຮມໝາຍ ການກຶດຍຶດປັດປຶ້ນໂຕເມືອງອຳນັ້ນ NCA ຈຸ້ມໜຶ່ງຢູ່ໃນຄະ. ມື້ນັ້ນກ້ວຍໜັງເກົ່າໃນຄະເນາະ ມື້ໜັງໂຮເປົາລົງ RCSS ຈອມຊຶກຫຼວງຈະຍອດຊຶກໃນ ເປັນໂຫໜ້າຈຸ້ມມວຍຫຼີເຈັດຈຸ້ມ EAOs ອັນປານາ 10 ຈຸ້ມ ອັນລົງລາຍມື NCA ນັ້ນໃນຄະ. ກ້ວຍການໄດ້ຍິນວ່າປາງກຸ່ມອົບໂອ້ລອງງຳເຢັນ 2025 ໃນຈຸ້ມມວຍຫຼີ EAOs ເຈັດຈຸ້ມ ມາເຂົ້າຄົມຕາຫົກຈຸ້ມວ່າໃນຄະ. ປາງກຸ່ມລອງງຳເຢັນ 2025 ໃນຕຽວລອງການເມືອງ ແລະ ລອງໂຮມລວມ ຕຽວກັນ ໂຫຂໍ້ເປິງລົງສອງອັນ ອັນເປັນປ້າຍໝາກມີ ແລະ ລອງຂຶ້ນຢ່າງຊື່ໃນວ່າໃນຄະ. ໂອເຄ ນີ້ກໍເປັນຂ່າວງາວໃນຄະເນາະ ທາງຝ່າຍ RCSS ອຳສົ່ງໂຕແທນຂຶ້ນຮອດ ໃນປາງອົບໂອ້ລອງງຳເຢັນ ອັນຝ່າຍຊຶກມ່ານເຂົາຈັດເຮັດກວ່າທີ່ເນປີຕໍນັ້ນໃນຄະ. ສືບສຽນແນວຄະ ຂຶ້ນມາຖ່ອມດ້ວຍຂ່າວງາວກ່ຽວກັບເລື່ອງ ທັບໂຮມປ້ອງຊຶກຢ່າງເຜືອກ KNLA ໃນຄະເນາະ ໂຮມກັນເຂົ້າຕຶກທັບຄາແລເຕ ອັນມີທີ່ຮິມແດນດິນຈັບ ເມືອງໂຮມຕຸມແດນເມືອງໄທ ຝ່າຍຊຶກມ່ານເຂົາແນວທັບກາງຮາວປ່ອຍໝາກຈ່ອຍຢູ່ໃນຄະ. ທາງຝ່າຍທັບຊຶກຢ່າງເຜືອກ KNLA ອອກແນວວ່າ ທັບໂຮມປ້ອງ KNLA ໂຮມກັນເຂົ້າຕຶກທັບຄາແລເຕ ອັນມີທີ່ຮິມແດນດິນຈັບ ເມືອງໂຮມຕຸມເມືອງໄທ ຝ່າຍຊຶກມ່ານເອົາທັບກາງຮາວປ່ອຍໝາກຈ່ອຍຢູ່ວ່າໃນຄະ. ເມື່ອໃນວັນທີ 22 ເດືອນທັນວາ 2025 ນັ້ນ ທັບໂຮມປ້ອງອັນ KNLA ອ່ອນໂຫນັ້ນ ໄດ້ເຂົ້າຕຶກທັບຄາແລເຕ ອັນມີທີ່ໃນຈະເວງຫຼາຍພອຍ ໜ້າດິນທັບຈຸ້ມເຈັດເຂນຢູ່ນັ້ນຊິແລະ ທັງສອງຝ່າຍໄດ້ເປັນປາງຕຶກກັນຮາວແຮງ. ກຸມໃນພື້ນທີ່ຕາ 150 ກໍຈຳໆ ແລະ ອ່ອນກັນເງື້ອງແວະປາງຕຶກເສ ເຂົ້າຢູ່ໄວ້ຜັງເມືອງໄທ ແລະ ຝ່າຍຊຶກມ່ານກໍເຄື່ອງບິນປ່ອຍໝາກຈ່ອຍໃນປາງຕຶກຢູ່ໃນຮາວແຮງເໝືອນກັນໃນຄະ. ເຄື່ອງບິນຕຶກ YAK 130 ຂອງສີຊຶກມ່ານ ບິນເລັບປ່ອຍໝາກຮິມແດນດິນຈັບ ເມືອງໂຮມຕຸມເມືອງໄທ ຫ່າງໄກກັນໝອກ 500 ມີຕາໃນກ້ວຍຊິແລະ ປ່ອຍໝາກຕາສີ່ລູກ ແລະ ສຽງມັນຫຼັງຢ່ອນຢູ່ຈ້ອມແດນດິນຈັບເຊິ່ງນັ້ນວ່າໃນຄະເນາະ. ຝ່າຍຂ່າວຈຸ້ມລຸກຟື້ນເຂົາອອກແນວວ່າ ຝ່າຍຈຸ້ມລຸກຟື້ນກໍເອົາໂດຣນຊິແລະ ແຕ່ເຂົ້າຕຶກທັບຄາແລເຕນັ້ນອ່ອນຕັ້ງ ພາຍຫຼັງທັບໄປດິນແຕ່ກໍຊຶກມ່ານອຳຈາງແຖມແຮງຍາວຄະ ປາງຕຶກໃນຮາວແຮງໄວ້ຢູ່ຄະ. ຝ່າຍຊຶກມ່ານເອົາເຄື່ອງບິນຊິແລະຢື້ຈ່ອຍຢູ່ວ່າໃນຄະ. ຊຶກມ່ານເອົາເຄື່ອງບິນປ່ອຍໝາກຈ້ອມແດນດິນຈັບເມືອງໄທ ເມືອງໂຮມຕຸມນັ້ນແລະ ຝ່າຍຊຶກໄທເອົາເຄື່ອງບິນ F-16 ສອງລຳຊິແລະ ບິນປັດລຽບຢາມໄວ້ຢູ່ໃນຄະເນາະ. ເມື່ອວັນທີ 14 ເດືອນທັນວາ 2025 ນັ້ນກໍທັບໂຮມປ້ອງ KNLA ອ່ອນໂຫນັ້ນ ເຂົ້າຕຶກຊິມເອົາທັບປູລູຕູ ອັນມີທີ່ໃນໜ້າດິນທັບຈຸ້ມເຈັດເຂນຢູ່ແດນດິນຈັບເມືອງໂຮມຕຸມເມືອງໄທນັ້ນຊິແລະ ຝ່າຍຊຶກມ່ານຕາຍກວ່າ 12 ເກາະ ປາຍເຂົ້າຜັງໄທຕາ 11 ເກາະວ່າໃນຄະ. ໂອເຄ ນີ້ກໍເປັນຂ່າວງາວລອງອັນຊຶກມ່ານ ແລະ ທັງ KNLA ຊຶກຢ່າງເຜືອກເຂົາໄລ່ເປັນປາງຕຶກກັນຮາວແຮງໃນຄະ. ອັນນີ້ກໍທີ່ເປັນຈ້ອມຮິມຮອມແດນດິນຈັບ ຫ່າງໄກກັນທັງແດນດິນຈັບເມືອງໄທຢູ່ໝອກ 500 ກິໂລມິຕາໃນກ້ວຍໃນຄະ. ສືບສຽນແນວຄະ ຂຶ້ນມາຖ່ອມດ້ວຍຂ່າວງາວກ່ຽວກັບເລື່ອງແຮງການເມືອງມ່ານສອງເກາະໃນຄະເນາະ ລົງລ້າງໝໍ້ໃຕ້ດິນ ຍາໄຟຟ້າຫຼຸດເສຍແລະຫຼຸດຕາຍໃນຄະ. ຍາໄຟຟ້າຊັອດນັ້ນຄະເນາະ. ໃນວັນທີ 24 ເດືອນທັນວາ 2025 ປົນມາໃນນະຄະ ມີແຮງການຍານເມືອງ ຄົນເມືອງມຽນມາຕາສອງເກາະ ຍາໄຟຟ້າຊັອດເສຍແລະຫຼຸດເສັງກວ່າ ພ້ອມຕຶກລົງກວ່າລ້າງໝໍ້ໃຕ້ດິນ ອັນໄວ້ສາຍໄຟຟ້າທີ່ກຸງເທບເມືອງໄທປຸ້ນວ່າໃນຄະ. ທາງສື່ຂ່າວໄທ PBS ອອກກວ່າວ່າ ເມື່ອຄາວຍາມກາງຄ່ຳ 11 ໂມງປາຍ 45 ມິນິດນັ້ນ ຈຸ້ມຈ່ອຍແຖມຄົນທົ່ວເພເຂົາໄດ້ຂ່າວວ່າ ໃນປອກວົງສະຫວັນ ເຂດບາງຊື່ ກຸງເທບ ມີຄົນຍາໄຟຟ້າຊັອດທີ່ໃນໝໍ້ນີ້ແຫຼະ ໄລ່ໝອກເຈົ້າໜ້າທີ່ເຂົາເສຍກວ່າຈ່ອຍແຖມໄວ້ວ່າໃນຄະ. ເມື່ອກວ່າເຖິງທີ່ໂຮຕັ້ງປະຊາຊື່ນ 37 ໃນຄະເນາະ ໄລ່ຫັນຜູ້ຊາຍສອງເກາະ ນອນລົ້ມຢູ່ທີ່ໃນໝໍ້ອັນຢ່ອນໄວ້ສາຍໄຟຟ້າລົງດິນ ຕາເຮກັງໄຟຟ້າຫຼຸດ. ໝໍ້ນັ້ນໄດ້ກວ້າງຢູ່ 3 ມີຕາ ເລິກ 15 ມີຕາ. ເຈົ້າໜ້າທີ່ເຂົາໄລ່ໜອງເຈິກເສຍແລະ ລົງຈ່ອຍຫຶງເຖິງ 2 ຊົ່ວໂມງໃນຄະ. ຍ້ອນວ່າໄລ່ຕັດແປດສາຍໄຟຟ້າກູເສັ້ນອັນມີທີ່ໃນໝໍ້ນ້ຳນັ້ນເສຍ. ເມື່ອທາງຝ່າຍເຈົ້າໜ້າທີ່ເຂົ້າມາເຖິງທີ່ ຂາກໍອຳມີສາຍໃຈຍາວ ກະລ່ຳວ່າກວ່າຢິບຍາສາຍໄຟຟ້າອັນໂຫປ່ອງໄວ້ນັ້ນວ່າໃນຄະ. ຄົນເຫດການຈ້ອມກັນລາດວ່າ ຂາລົງກວ່າເຮັດລອງໝົດໃສ ທີ່ໃນໝໍ້ສາຍໄຟຟ້ານັ້ນນະຄະ. ຄົນເຫດການຈ້ອມກັນລາດນີ້ວ່າ ຂາລົງກວ່າເຮັດລອງໝົດໃສ ທີ່ໃນໝໍ້ສາຍໄຟຟ້ານັ້ນນະຄະ ຂາລົງກວ່າຕັ້ງແຕ່ຫຶງໄດ້ໝອກ 5 ມິນິດໃນກ້ວຍ ໄດ້ຍິນສຽງຮ້ອງແສນ ຍານາງຈອຍແຖມວ່າໄຟຟ້າຊອດນະຄະເນາະ. ເມື່ອເຂົາແລ່ນກວ່າເສ ງວມຕົວກໍສອງກໍ ປໍອຳຕົງລະຍະວ່ານະຄະ. ແຮງການສອງກໍນັ້ນຊື່ຮ້ອງວ່າ ມິນລຸນ ອາຍຸ 47 ປີ ແລະ ລິນແໜງ ອາຍຸ 30 ປີ ເປັນແຮງການເມືອງມ່ານ. ທາງຝ່າຍເຈົ້າໜ້າທີ່ເຂົາໂຕຕາຍກວ່າສົ່ງໄວ້ທີ່ໂຮງຢາຕຳຫຼວດເສຍ ແລະ ຕຶກຕິດຕໍ່ຫາພີ່ນ້ອງ ຕາໄດ້ເຮັດປາງຈາປັນນາຢູ່ວ່ານະຄະ. ອັນນີ້ກໍເປັນແຮງການເມືອງມ່ານນະເນາະ ກໍລົງກວ່າທີ່ໃນໝໍ້ໃນເສຍ ແລະ ອັນທີ່ກວ່າເຮັດລອງໝົດໃສນັ້ນຄັນເນາະ ກ້ວຍກະເນຍໄຟຟ້າຊອດເສຍ ແລະ ລູກເສັງຕາຍກວ່ານະຄະ. ຢູ່ໃນສື່ຂ່າວເສຍ ແລະ ຍິນໝອງໃສ່ຊອມ ຄົນໃນໜ້າເຮືອນເຂົາ ເຊິ່ງອັນໄດ້ລູກເສັງຕາຍໃນເຕ້ໆຢູ່ນະຄະ. ສືບສຽນແນວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ທີ່ເວງກຽງຕຸງໃນນະຄະເນາະ ຜູ້ລັກເລື່ອງນຳມາແຮງ ແລະ ຄົນເມືອງໄລ່ໄໝໃສ່ນະຄະ. ຄົນເມືອງໃນພື້ນທີ່ລາດວ່າ ທີ່ເວງກຽງຕຸງເມືອງໃຕ້ປອດອອກໃນ ຜູ້ລັກຈັກຂຸດເລື່ອງນຳມາແຮງ ຄົນເມືອງໄລ່ໄໝໃສ່ ອຳມີລອງໂຮມລວມນະຄະ. ເມື່ອໃນວັນທີ 22 ເດືອນທັນວາ 2025 ຄາວຍາມກາງເຊົ້ານັ້ນ ລົດເຄື່ອງອັນຕຳໄວ້ທີ່ໜ້າເຮືອນ ຍາລັກເອົາກວ່າຕັ້ງສາມລຳວ່ານະຄະ. ເຈົ້າເຮືອນອັນຍາລັກນັ້ນລາດວ່າ ກູຄຳໄດ້ກໍເພາະວ່າຍິນສຽງໝາເຫົ່າກໍແມ່ເຮົາລຸກດ້ວຍກຳດຽວເຍົາຄະ. ຄຳອັນຖືກລັກນັ້ນຊ້ຳໃຜກໍອຳຕື່ນເສກໍຫຼາກຫຼາຍເຕ້ເຂົາ. ໝາເຫົ່າຢູ່ກໍຄົນໃນເຮືອນອຳຕື່ນເສກໍຄະ. ຄົນຮິມເຮືອນເຂົາໄດ້ກໍຍິນສຽງໝາເຫົ່າຢູ່ນະຄະ. ຄາທາງຜູ້ລັກເຂົາເຮັດໃຫ້ຄົນໃນເຮືອນຫຼັບໝອຍລີເສຍ ແລະ ຈັ່ງເຂົາລັກລົດເຄື່ອງວ່ານະຄະເນາະ. ລົດເຄື່ອງອັນຖືກລັກນັ້ນເປັນ Honda Wave 110 2018 ນະຄະເນາະ ເປັນສີແດງ ລໍ້ສີດຳ ໃນປີ 2010 ແລະ ໃນປີ 2019 ເປັນສີແດງນະຄະ. ແລ້ວກໍ Wave 125 ປີ 2020 ສີຂາວນະຄະ ຍາລັກກວ່າຕັ້ງສາມລຳ. ກ່ຽວກັບເລື່ອງໃນເສຍ ແລະ ໄປປາໄລ່ປຶດອາມູຄະດີສັງວ່ານະຄະ. ປົນມາເມື່ອໃນວັນທີ 6 ເດືອນທັນວາ 2025 ນັ້ນ ກໍມີຄົນສອງກໍຫິມລົດເຄື່ອງ ຄົນອັນຕຶກອ້າງກວ່າຮັບລູກອ່ອນທີ່ໂຮງຮຽນລິກແຂ ອັນມີທີ່ໃນປອກໜອງເລັກ ເວງກຽງຕຸງນັ້ນເສຍ ແລະ ຍາເຂົາເຮັດຮ້າຍປ້າ ແລະ ໄດ້ບາດເຈັບຮ້າວແຮງເໝືອນກັນນະຄະ. ຄົນເມືອງກຽງຕຸງລາດແນ ຈຸ້ມງານສຽງໃຕ້ເຂົາກວ່າວ່າ ໃນຫົວປີ 2025 ໃນ ລົດໃໝ່ BI ເຮົາຖືກລັກໜັງເກົ່າຄະ ປາຍເປັນເຮືອນປິກຕັນໄວ້ໝົດກ່ອນຄະ. ເຂົາເຮັດຫືເສເຂົ້າມາກໍອຳຮູ້ຄະ. ລົດທີ່ກຽງຕຸງໃນ ໄລ່ວ່າໃກ້ໆຫາຍເຕ້ເຂົາ. ປົນມາເມື່ອເດືອນທັນວາ ໃນປີ 2025 ໃນກໍ ພີ່ນ້ອງອັນລູກຕາງເຫຼົ່າກາຍປາຍເພມາຢູ່ທີ່ກຽງຕຸງນັ້ນ ຍາຜູ້ລັກເຂົ້າເຮືອນ ລັກເອົາຄຳກວ່າສີ່ແກບຄະ. ປາຍເສື້ອເຫຼືອໄລ່ປາຍເພມາ ເສຍຫຼາຍເຮືອນເຢຢູ່ກໍໄລ່ປາຍໄວ້. ຕໍ່ແຕ່ປ້າຄຳອ່ອນມາກ້ວຍ ຊ້ຳມາຍາເຊິ່ງໃນວ່ານະຄະ. ທີ່ເວງກຽງຕຸງໃນເປັນເວງຫຼວງເມືອງໃຕ້ປອດອອກເສັມກາ ເປັນປ້າອອກທີ່ອັນມີປະລິຫານຈັ້ນເຈເມືອງ ລຸ່ມອຸບເປິງ ກຸລອງລອງ ຈັ້ນເຈເມືອງ ແຜ່ ແລະ ເງົາງຸນເຕິງຊຶກ ສາມສຽງຄຳໃນເສຕາ ອຳກຸມທິງແກດເຂ ແລະ ທີ່ຍອບໄລ່ລອງລັກລອງສົນ ລອງຫິມໂຄຂອງກັນເຊິ່ງໃນ ແລະ ເປັນເວງອັນອຳມີລອງໂຮມລວມ ເຮັດໃຫ້ຄົນເມືອງອຳມີລອງໂຮມລວມ ໄລ່ໄໝໃສ່ໄວ້ວ່ານະຄະເນາະ. ໂອຄະ ນີ້ກໍເປັນຂ່າວງາວຜູ້ລັກຈັກຂຸດເລື່ອງນຳມາທີ່ເວງກຽງຕຸງນະຄະ. ພີ່ນ້ອງເຂົາເຊິ່ງຢູ່ເຊົາໄວ້ທີ່ເວງກຽງຕຸງນີ້ ກໍໃຫ້ພັງສະຕິ ພັງຢູ່ພັງກິນກັນນະຄະເນາະ. ກໍເພື່ອວ່າພະຍາຍາມຕໍ່ຫຼຽວໃນລອງເຮັດການດຽນກິນກັນກໍນຳມາ ປາງຕໍ່ປາງລອງກໍອັນລັກປຶດເຊິ່ງນັ້ນກໍແລບຕຶກເຕັມມີຢູ່ແລະ ຄົນອັນຊຸມປາງຕໍ່ລອງເຊິ່ງນັ້ນກໍບໍ່ເຖິງທີ່ເຕິກມັນໃນ ຕ່າງທີ່ກວ່າຫາລັກເອົາຂອງເปิ้ນນະຄະເນາະ. ໂອຄະ ກຳລື່ນສຸດໃນກໍຍິນຊົມນັບຢຳກົງມັນເຖິງພີ່ນ້ອງຜູ້ກຳແຖມປັນແຮວເຂົາທັງເສັງຢູ່ຄະ. ຍິນຊົມນັບຢຳຢູ່ນຳເສ ຂ່າວໃຈກໍດຽມາສົ່ງຄະ.